WWE စီစဉ်လေးကိုမလွတ်တမ်းကြည့်ရှုနိုင်ဖို့ရွှေစင် YouTube Channel ကို Like and Subscribe လုပ်ထားဖို့မမေ့ကြပါနဲ့နော်ခန့်ချစ်အားလုံးကောင်းတယ်ဘာထူးခြားချက်မှမရှိဘူးကျုပ်တို့ဆရာသင်းဟန်ကြီးရဲ့တရင်ကိုစောင့်နေကြတာဗျဟုတ်တယ်ဆရာကျုပ်တို့ဓာရီကနေချဲသွေးကိုစောင့်ချင်ကြဗမာသွေးဘလောက်ရဲတယ်ဆိုတာကြားမှာကျုပ်တို့အချိန်ဘလောက်စောင့်မှာဆရာမုန်းမကြခင်စတိုင်မှာကျုပ်တို့ရိတ်ခါသွေးမပူရမှာဘေးနင်းတို့ပြောသလိုဘာလို့ခေါင်းဆောင်သခင်တွေးမိပါတိုက်ပွဲတွေကိုတိုက်တယ်ဆိုရန်သူရဲ့တည်င်းရန်သူရဲ့အခြေအနေကိုအတိအကျသိရဖို့ပို့ပြီးရေးကြည့်တယ်ဒါကြောင့်လဲသခင်အမောင်ရဲ့ညွှန်ကြားချက်အတိုင်းအတင်းပေဥဒိဘဆူငါကိုယ်ရင်သွားခဲ့တာဆရာအားကိုးနေတဲ့တည်င်းပေဥဒိဘအချိန်မရွေးထပ်ပေါက်နေတဲ့လက်ပစ်ဘုံလိုလူဆိုတာဆရာသိရတယ်ဘာလဲကွာဥဒိဘနေချက်လက်ပါစီတထီးတယောက်ရဲ့ကျေးစားလူသက်သမားဖြစ်ခဲ့လို့မင်းဒီစကားမျိုးပြောရတာပလားဟုတ်တယ်အဲ့ဒီလူကကျုပ်တို့နဲ့ပလိတ်တွေကိုအချိန်မရေထိုက်တိုက်တွင်းကိုလုံနေတဲ့လူပြအဲ့ဒီလူကိုကျုပ်မယုံဘူးပလားအမောသိပြီးအမှန်ကိုပြင်နိုင်တဲ့လူလူတော်ကွာအခုဥဒိပ္ပရဲ့ဆွမ်းဆောင်ပေးမှုကြောင့်ငါတို့အဖွဲ့မှာလိုအပ်နေတဲ့ရိတ်ခါစေဝါနဲ့သတင်းဥတွေပါရှာနေတာမင်းတို့ကတော့အသိပဲလေကွာအချိန်ယူပြီးအယုံသွင်းနေတာဆိုရင်ဘယ်လိုလုပ်မလဲဆရာသိတယ်အသိနောက်ကျရဲ့ကျုပ်တို့အသက်တွေပါပေးဆက်လိုက်ရမှာလူလိန်လူကောင်းမှာချိုးမပါဘူးပြန်အခုအဲ့လူနဲ့သွားတွေ့တာဘာထူးလဲသူနဲ့ငါမတွေ့ခဲ့ဘူးကွာချိန်ထားတဲ့အချိန်ကြော်တဲ့အချိန်ငါစောင့်နေရောက်မလာလို့ငါပြန်လာတာအဲ့ဒါပဲပေါ့အားလုံးအရေးကြီးနေတဲ့အချိန်မှာအမိတ်မနာခံတဲ့လူအဲ့လူကိုကျုံတို့ဆက်ပြီးယုံသိမယုံသိဆိုတာစဉ်းစားမှဖြစ်မှာပေါ့ဗလားအဲ့ဒီကိစ္စကိုငါဆုံးဖြတ်လို့မရဘူးကွာအခုလောလောဆယ်မှာငါတို့အဖွဲ့ငါတို့အင်အားကိုငါဥဆောင်နေတယ်ဆိုပေမဲ့ငါတဲ့နိုင်ငံရေးအမြင်ပို့ပြီးကြဲတဲ့ခေါင်းဆောင်သခင်ရဲ့ဥဆောင်မှုအောက်မှာငါတို့တစ်ဖွဲ့လုံးရှိနေတဲ့လို့ငါခံယူတယ်။ငါပြောတာသဘောတူကြလား။တွေ့ချိန်နဲ့ချိန်ကိုအတိအကျရောက်မလာတဲ့ဒိတ်ပါ။အကြောင်းတစ်ခုကိုရှိရမယ်။ဒီတော့အရွေးစခန်းလို့အရှင်ရတဲ့ပုံကိုဆိုက်ရတယ်။အဲ့ဒီစားမေးတော့။ဆောက်ဆက်ချလို့လို့လိုက်မေတွေနဲ့ဘယ်သွားမလို့လဲတိုင်းပြည်ခြေနေရကောင်းတာမဟုတ်ဘူးအသွားလာအနေတိုင်းဆင်းကျင်မှာသားရဲ့ဟုတ်တယ်အမေနေချက်နဲ့လက်ပါးစီတထည်တွေကြာကျုပ်တို့လူမျိုးတွေဒုက္ခရောက်နေကြတယ်ပမာဆိုတာတထည်မျိုးပါကျုပ်တို့တိုင်းပြည်မှာမတရားအနိုင်ကျင့်နေတဲ့တိုင်းတစ်ပါးသားတွေကိုကျုပ်တို့မောင်းထုတ်ပြရမှာဟုတ်တယ်တော့
เนเน่เย่ๆก็ตู้เย่ก็ตะขินเนี่ยตูรู้กูจูส่งต้ายบีลุเลยยาบุตรจูซ้าနေจ้าล่ะกูหมอจุลับบันซูจัวตอลายตะมาอีอุทัยหันซิโอตั้วมั้ยเนนตีนี่เด้เนนโตต้าฝ่าดิเปียวล่ะจุคงจ้าบาเด้อ๋อถ้าจังมุโลเย่ขาเวบูเย่ระนาปิซิโอเห็นล่ะปู่วาล่ะบ่ဟုတ်တယ် သူတို့ရင်းနဲ့ကြုတ်ပေါင်းပြီးတော့ကြုတ်တို့တိုင်းပြီးသူ့ကျွန်ဘဝတော့တိုက်ပွဲဝင်သွားမယ်ကြုတ်အဖေကိုကြုတ်ကတိပေးထားတယ်လို့ပဲတိုက်ပွဲတိုင်းမှာအပြောင်မြောက်ဆုံးဆွမ်းဆောင်နိုင်တယ်လူဆွမ်းကောင်းတယောက်ဖြစ်ကြုတ်ကြုတ်သွားမယ်ကောင်းတယ်ဖားချေဒုပမာတွေမျိုးချစ်စိတ်ဘယ်လောက်ရှိတယ်လဲဆိုတော့ပြမယ်အမေလည်းဗမာလူမျိုးပါသားရဲ့ဒါပေမဲ့အမေမှာအားကိုးစရာဆိုလို့ဒီသ
ไปเชื่อสันเอาเลยโยบินเลยป่ะอดอนน้ำมาวันมึงเตะได้ที่ชินีมาป่ะจิตุจินเลยด่าวันมึงเหรอไม่พี่ดูตาพี่ชินเนี่ยตาวไม่คุ้มอยู่ไปบ้านเราเอ้ยเลยอาตาลีอาที่เราต้องสันน้ำเปลี่ยนเปลี่ยนเลยเนี่ยไม่อยากคุ้มอยู่ไปบ้านเราไม่อยากรู้แก่เราไหม ขนาดที่สาวเนาะทำไมกูไม่ตัดใจไม่ติดล่ะอ๋อน้าบ่าวทำไมเอ๋พามาสาธิบ่าวทำไมเอ๋มาทำไมเรียกเราเลยยาอะไรเลยอุซิยาพ่ออะไรพิจารณาเนี่ยมาทำไมเรียกเป็นแม่หนีไปบอกกูเอ๋นี่หนูไม่เป็นแม่บ่าวไปเอ๋ลูกนี่จ้าส่วนเลยพ่อไม่มาทุ่งเส้นหรอกทำแม่ไปเอ๋ทีนี้จะต้องเนี่ยเลยทีนี้เราไม่ใช่ผู้ไปเอ๋มาเป็นเราเลยทำไมมีว่าจะรู้แต่เราไม่ช่วยไหนเนาะคุณอย่าดูว่าสิ่งที่ไม่ยันไหนเนา
ยูร่าเรื่องงูบ่มาโทรทัพบ่งลุชิพี่รู้ชิดมีอะไรพิเศษดีกงทูไปอะไรไหมแกบอกว่าเองตอนนี้เราชิดที่ไปเรียนแล้วจิตวิญญาณดีเนี่ยว่าเองแต่ก็เป็นละกูพี่ไปรู้บาดาวมามาอยู่ไหนก่อนตอนนี้กูจงจับพี่รู้เขาส่งตัวละอาบ้าเลยกูลุงยูตัวใจวุ่นวายกูนี่มาสาวมาเนี่ย ตอนแรกยังไม่เป็นสุราเลยสิ่งนี้เรื่องยาเลยยังไม่พบได้ไปบาดาจังบาดีไปเลยทั้งนี้เองบาดาสุราเองก็รูปโผล่ช่อเทียนโผล่ชินเองรูปโผล่รูปโผล่ชินเองก็หน้าสุรุมันเนี่ยเทียนพี่เอาลูกเด็กจิ้มไปสิจ้าไอ้สิเด็กก็ตัวใหญ่ยิ่งมุดเว้ยไอ้ฮาร์ดคู่เว้ยบ่เอาไปลูกจงดีได้อาพานเลยก็งาไอ้หนูเสียบีลาลูกตัวใหญ่ไม่นี่ได้ไปเลยเอาไปกูอยากอาพานเทียนรู้มีท่าทุกตัวมันมีอยู่ในมือเปล่าไปอารมณ์บ่มาก็มี
那刚那边的，收小巴的过。阿爸，别的事呢？你我明天的嘛，爸爸的。去接下对刚那么不的米，对来对米的呢？别多多，碰那多喏。干什么事了？收下来么不过。好个吧，阿爸，我今天下午三九那边到来喏，我不叫你别那边那帮喏。刚那米，刚那米，大肚皮，大肚大肚，你把我肚皮的阿子米的，别多多，别没嘴巴的那过。 来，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 来
ไม่ใช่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 ไ
ชิดดีอะก็สิ่งนี้กว่ากูเป็นอะไรตรงนั้นเหรอตัวอาตาจีไปว่ามั้งไม่ตรงกูเป็นอะไรชิดดีอะเอาจุดแข็งมีตรงไหมลูซามิโอโมกูกว่าถึงยังตัวได้ชิดดีกูถึงยังตัวได้ด่ากูฮะฮะถ้าสูงเสียเต็มยังไม่เปลี่ยนเราตีไว้เนาะมึงไม่ยอมเรามาไปกว่ากูเป็นอะไรตัวแม่แม่ที่น้าสูงไม่ลูซามิโอโมกูถ้าสูงชิดดีกูถึงยังได้เป็นบาริพิลาเลยงั้นเราแข็งแม่ลูมีอะไรหนาดีมีอะไรพิลาเลยเนาะบอกไอ้เหรออาลงเส้นทางชิดดีไหนเนี่ยเสียเต็
นี่นู่นเลยกำลังนู่นเลยอ๋อเลี้ยงนี่รู้เสียตัวดีนี่อ๋อเอาตาสวยกูรู้พอได้ไหมยาอะไรไม่ได้บอกนี่หนูเอ๋กูรู้ว่านี่นู่นเนี่ยพอเช็ดได้ไปอ่ะนี่นู่นมาไล่เสียจริงๆเลยแล้วกูรู้เนี่ยใช่แก่ไหมพี่ไล่ยังไงเอ้าไล่ยังไงอ๋อนี่เนี่ยตรงนี้อ่ะฉันไปไล่เบี้ยนี่จ้าฉันดีไม่อยากพี่รู้ไหมเฮ้ยยานี่นู่นเลยรู้ว่านี่ไม่รู้นี่นี่ ยังมาเช่นยังไม่จีบอะไรใช่ไหมเนาะไปเลยเดี๋ยวไปเลยนี่นู่นเดี๋ยวมาไอ้สิ่งก็ต้องไปบ้านแล้วนี่นู่นมุมนี้ทำไมเนี่ยนี่นู่นเลยลาไล่แกจะมาฮะต่อไปเลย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 ไ
你要，你刚刚在这听。Nenu。 你今天对你，你都没有吧？嘿，我那把你都打把你了，我也不管，哪没有比他们？
อ้าวจริงเลยผมไม่มาเลยพี่จุดตั้งไหนกันล่ะคุณป้ามองจีกูนั่นมันไม่เท่มาอ๋อชิดดีรอดูนั่นมันนี่นี่นี่นู่นนู่นตาบ้านนี่ยังกูแต่ทุกคนเห็นมันไม่เบาอ้าวเลยไปหุบปากมันเลยจู่ๆหัวชีนี่ไม่ใช่กันเก๋ๆไม่คิดว่าจะมีอะไรจะตุ่มมาละมองที่อ่ะดีว่ามาบุ๋งอ๋อไปเจ้าก็คิดว่าเดี๋ยวมาเจ้าหน้ามันพัชชี อายุไปมาดีกว่าแต่กูเหรอกันนะจานอ่ะป้ามาไม่กังซาเมวไม่พี่ต้องพี่ต้องนับเพียงไหมฮึแต่ที่จะรักใจแต่กูนินูนินู ที่ที่กูไปเลยนี่มันอะไรสุ่ยน้าไม่มาที่พี่ผมก็ไม่สุนัขจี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 จ
你他妈老不老了，我爹他妈老不老了，我。没笑嘛，他妈今天嘛，现在就到六月了，过不西过拜。哎，你不要走！哎，好，快点！对，我来，来，好吧。 พี่อะไรตัวมีพี่เลยชิดชิดนี่ตัวมีอะไรนี่จะเป็นอะไรล่ะมันหาอุบายครับชิดตัวมีอะไรสิมันหาอุบายพี่อะไรตัวมีรู้สึกว่าติงหาลีเนี่ยชิดที่เอ๋งหูไม่ตัวเลยเลยพี่ฮะรู้สึกว่าติงหาลีรู้สึกว่าติงหาลีพารู้เนี่ยเดี๋ยวเขาเดี๋ยวเขาล่ะเขาเดี๋ยวพี่รู้สึกว่าติงหาลีชิดที่เสียจะช่วยเส้นเลือดสายจะกูมีชีวิตตัวเลยพี่อย่าลืมตัวที่พี่รู้ว่าพี่ยังเป็นคนเลยพี่จะจับผู้เรื่องรู้สึกว่าติงหาชิดที่เราโกงตัวเองสักมีอะไ
哦，那没事嘛，偷偷从那搬回来的路路也比较窄。刚刚嘛是，那没啊，没有路追你啊。你女儿嘞，家外又没搞呢，陪伊路追你那边。我另外呢嘛，下机完了。我没接表头，下机来过陪我。那等你来嘞，没把我路追你的路条呗。路上风太大，没他陪不听嘛。 我这边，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 我这
姑妈姐，路上路等着我哩，这马路两边那个姑妈姐，姑妈姐，姑妈姐，爸，姑妈姐哦，俺那边等着你，你这边没有姑妈？爸，你把啥子上班？ 今天在这块毕业的，接触的慢了，尾巴过路就你的面呢，刚刚把这路接触到尾巴的。阿爸，我把这个，哎呀，俺老注定你跟不上了。嗯。王八皮皮，王八皮哥，等下在这块毕业了，怕路这里没人压给你呢。哎，着，王八皮啊，怕路对刚刚进的油站的盖台不来路，我来保证你。阿爸。 我把这个路上老朋友，这哪样？乌队把手没了，你把我挂，忙也乌队把那不就不得了？啊，这个都没问我，不得了，没水撇开家了吧？乌队把手没啊？ 这种呢，都把理查那的货往大爷呢，哎，大伯嘛送了。哎，大伯嘛，就回来送了。就回来就给地陪他一带，就到单位路来一下的，地大伯问见了，我这边的这样拉皮呢，就丢了的。我这边的没问嘛？问嘛呢？就问了，这边说的原来就要表明他一块。 毛人表来的就叫毛人，乌队巴的就来什么搞毛？乌队巴说的留意啊，就到破队，他顶上一卡吧，过年半年了。就来乌队巴呢，三顿没下来讲，阿苦还没有阿的看破的时，他顶部变了啦。阿苦毛人表来乌队巴的顶。 他看破的他家，都来什么刚撇家嘛呗。毛友，就这破家就是完了。看有些都来路，渐渐来拽比带拐稳了，俺也不撇他。就不完了，就看了，就这单边的路没有拽，这这边就带拐稳了。就个北京的单位别吧，基本上摊上买卖了，就个地方。 就那么八七八，八七。毛院子搞我轱辘家了，就嫌我阿爷米的，就那么震撼吗？小胡子，把面拉来吧。我不拉，媳妇等我哭啊！比如，是看着多少钱的？媳妇等我出多。 别别别要断了，今天我这边断了一路嘞，多好。啊，你看我这小路呢，来过啊，多弄弄小工了嘛呗。小路没么大，俺太公啊，小路没么大。你老把我现在，你老别让我多弄弄，我看你这个高一吧。不中，啊，俺太公小路好漂亮，哥哥。 俺家路这户看到了便宜的漂亮，哦，谁来了？所以就那个嘛，我特科目的面目是的，你肯定看嘛，没啥毛病。哎，特科目这边面嘛漂亮，没啥毛病。俺这嘛，别多了特科目啊，啥来过？特科啊，就像我爹说，都叫俺路边摊那的苦家送给我的，都俺路边的啊，老些人，送外头看那的软面的，俺奶奶有养。 都没有我旁边那，俺家路差还麻瓜，旁边也是俺家路这么个些，谁跟上这路，等老二出来的话，谁还能有讲了我，工具来什么些？搁这轱辘会玩的拖也算，等老婆，这白天嘛，我跟你的苦皮的，听到嘞，去你爷爷那边，这天爷爷，这爷爷是爷爷，都到龙江那边，跑到关关山里头，陪俺爸你家。 太阳西边嘞，这看白了，明明嘞，我把三角啊。
ကြားလားဗလာမင်းကြားလားအဲ့ဒီခံယူချက်တွေမင်းမှာရှိရောရှိရလားကွာသိရှိတာပေါ့ကြောက်လေကြောက်ခံယူချက်နဲ့ကြောက်ဒီတော်လိုင်းရဲ့သမားဆိုတာကိုခံယူခဲ့တာပဲအဲ့ဒါနဲ့မင်းကတမန်တိုက်ရတယ်လို့ကွာတော်လိုင်းကြီးလို့ကောင်းစဉ်တက်ထားတယ်ငါတို့ဘွယ်သိခါကြားတယ်လေကွာမင်းလို့ရချောင်းငါတို့ရဲ့ရှိရောချက်တွေပြည့်စုံပြီခင်ဗျားပြောတဲ့သိခါတရားဆိုတာကျုပ်တို့တပည့်သားလုံးငန့်နေတာကိုပြောတာလားကိုသိခါ ကျမဘလာငါတို့ခုတော်လန်ရေးတုတ်နေတာချစ်သေးတွေမဟုတ်ဘူးပြည်သူ့ရှာနယ်ချက်အင်္ဂလိပ်လူမျိုးကိုလည်းမဟုတ်ဘူးသူတို့ကျင့်သုံးနေတဲ့စနစ်စိုးကြီးကိုငါတို့တော်လန့နေတာဒါလီပြပါလီရှိုက်လိုက်တာနဲ့ငွေတွေဟောကနေရွှေတွေဟောကနေရပါလားဆိုတဲ့အသည့်မင်းတို့ကောင်းလဲဝင်သွားရင် တော်လိုင်းဆိုတဲ့ငါတို့ရဲ့ရွေးချယ်ကြီးပြောင်းသွားလိမ့်မယ်အခုမင်းရဲ့လှုပ်ရကြောင်းငါတို့စကန်လုံးကိုစိတ်မချတော့ဘူးနားလေလားမဆိုင်ပါဘူးဗျာကျောက်တော့အခုစကန်ရှိတဲ့နေရာကိုကျောက်တော့လူတွေကသစ္စာမဖောက်ဘူးဆိုရင်နက်မျက်စိနဲ့ဆိုင်ရင်တော့မတွေ့နိုင်ပါဘူးကျောက်လူတွေကိုကျောက်ယုံတယ်ကျောက်မယုံတာခင်ဗျားအခုခေါ်လာတဲ့သူသူဘုသူလဲဖဲရတယ်ကျောက်နာမည်မှချက်ပါ ကျုပ်လည်းတိုင်းပြည်နဲ့တူမျိုးအတွက်တိုက်ပွဲဝင်ခြင်းလို့ပြောတယ်ကျုပ်ကပြောမင်းယုံပါလို့ပြောတိုင်းငါယုံပေးရမှာမင်းဘာနဲ့သက်သက်ပြချုပ်အလုံးနဲ့သက်သက်ပြပါဗျာဗလာဘာချစ်啊ဦးတိတ်ပါရဲ့လူဦးကွာဦးတိတ်ပါဦးဘာချစ်ရဲ့အဖေပါတိုက်ပွဲမှာကြာသွားပြီအေးအဲ့တိုက်ပွဲမှာဘာချစ်ကိုယ်နဲ့ပါတယ် ငါတို့နဲ့ခံယူချက်ချင်းတူလို့လက်တွဲဖို့ငါခေါ်လာတာကွာကျုပ်လုံရဲ့ကြောင့်ဖြစ်လာမဲ့ပြဿနာအားလုံးကိုကျုပ်တောင်းစီခမရခေါ်လာတဲ့လူပဲညတောင်းစီဒီစခန်းမှာကျုပ်ရှင်ကြည့်မှုမရသေးရင်အနေထိုင်ဆင်ကျင်ပါဘလာဆိုတဲ့ကောင်ကခုမှန်နေတဲ့ရင်လက်မယုံဘူးတော့မင်းလုံရဲ့မှန်မှန်ပန်ကို ငါလည်းညိုအောင်ဆုံးဖြတ်ပေးသွားလိမ့်မယ်
ชีวิตเจ้าก็เป็นเช่นนี้สมบูรณ์ไปทั้งหมดไม่หมดเลยงาท้อตาไม่ทั่วที่ขนาดไหนงาเล่นอยู่เช่นกุยไล่จ้าไม่แต่เปลี่ยนตัวไหนบ่ก็เจ้าเปลี่ยนสักการะมาบุญตาไม่ปังขมิ้นสันนั่นสุขเพียรขมิ้นข้าวสองข้าวที่ยาวสุขเพียรพิจิตรเด็ดพิมพ์ขมิ้นสิทธิ์ เมื่อสกัดได้ถึงเขาชุดแรกก็จะสั่นไปเมื่อมาชีเร่ส่วนสั่นเลยฮะตามันรู้ได้ยังมาชีเร่ส่วนสั่นมาฮู้ฮู้สุดาตัดเต็มปีอ่ะงาโตดาเว้นเว้นเว้นเปลี่ยนเลยเมื่อวันผมจะเอ้ยรอที่จะข้าหนีเมื่อสี่เส้นเนี่ยเป็นเมื่อเปลี่ยนมาละงาสี่เส้นเนี่ยปูไปยังมาละโอ้ล่ะเจ้าเวชเชื่อเราดีอ่ะ谢队长，老别的，俺把路也没熟了，我跑多了。啊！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 啊
ไม่ทันเลยเนี่ยเจ้าก็ปวงจีนไปแล้วนะเจ้าจีนสักครั้งปวงจีนมีนี่ท่าตีท่ามาอย่างตัวนี้จุดเด็ดขาดเจ้าจะบอกกันตามยังพี่รอเมียดูเลยเนี่ยเจ้าพี่เด้อเจ้าเป็นกรรมลมมือสุดละสาส่งมีเนี่ยเขามีอะไรบ้างล่ะว่าเชี่ยพี่ชินเจ้ากูเป็นเลขาเป็นนายเล่ย์เมย์หรอ มาชิวจีเลยเล็กตัวบุกแคมป์ไปเล็กกูพวกชาวบุกมาจู่ทำอะไรตอนนี้กาลามาสีลูกมือใส่กูยืดจีเลยเที่ยงนี้เที่ยงแต่เนี่ยกี่มาติดดูสิเล็กตัวมีใจบุญหนูชามาบัว อาลุงยังกูซ่ามองยังจุดเจ้ามาไปแล้ววันกูเวลาสักครั้งผมมาแต่งเอาจริงจริงเลยเจ้าลูกจะเซ็นที่ยากูเจ้าที่ตัวเล็กมาขนาดนี้สุดเจ้าหาเลยกูเวลาเจ้าเมียมาเสียตีหันตัวเล็กก็ทำไม่ได้ตีเสียหัวเสียเสียตัวจีรุไม่ได้ตี บ้านนี้เหรอสิเจ็บปีนี้เนาะตีเนี่ยเจอเนี่ยวูดูด่าส่งป้องเต็นส์ทำไมแม่ส่งพี่เจ็บชาเรนี่มาด้วยวิ่งมาเปียดตาไม่เปียดหรอแม่ส่งพี่เจ็บชาเรนี่มารู้เสียเปล่าเปียดตาสักครั้งมาเย็นคำชีวูดีนี่เช็คเช็คแม่ชิดเดียวจะมีอะไรเปลี่ยนยี่ข้าวที่เอร่าเราว่าเสียตีหันมาชิจูเร็ปีติเฮ้ยเด็กคู่เวจิลี อารู้ว่าตู้เอ็ดจะตายไปเชื่อการอารู้ช้าเลยเดออารู้อารู้บ้างมาบ้าไว้เนี่ยลู่ที่ไปเชื่อการอารู้พี่ดีนะอะไรหรอการอารู้บ้างอันนี้สิเนี่ยเสียพลานเนี่ยเสียตีนเนี่ยเอาเที่ยวเที่ยวกูยุ่ยมาสุดไม่รู้ไปดูยุ่ยเสียพลานเอาไปช่วยมั้งเสียพลานอารู้จู่จีอารู้บ้างการเดินเสียดเจ้าตาเจ้าดูเรื่องเสียพลานเนี่ยหน้ามีเรื่องสิพอได้เสียพลานโตแล้วยิ่งสุดละใจบุ๋ยไป ใจเพื่อนกูมาเชื่อดูง่ายๆนี่มั้งเจ้าดูอารมณ์อันตรีไปอะไรไอ้ดอกใจเพื่อนกูเอาเมียมุดไว้แต่ที่ไหนรู้แต่เบียร์ไหมแค่ที่ไหนรู้แค่เบียร์ไอ้ดอกเจ้าดูไอ้เขาเนาะเสียพลาดไปพี่เด็กงาสุดแรกของอะไรเป็นเนี่ยเอาไปเช่าอยู่งาเชี่ยงาเลยงาเสนาได้ลูกเชี่ยเนี่ยเขามางาเสนาอุ้งเส้นเชี่ยเนี่ยรู้สูงงาเนี่ยติดเส้นไม่ดีกว่าเวลาสุดแรกงาเลยแม่เด็กเนี่ยน้ำมันสกปรกสุดแล้วไม่รู้ที่ไหน คุยเยี่ยปีแล้วเนี่ยงั้นแสดงว่าพี่สิคุยเยี่ยสิวะแต่สาวเป็นจ่าเลยสิพันธุ์ที่อยู่มาเป็นยังไงจู่ๆมาลุยอ่ะตีมันยาวสุดเลย
ရှိခါကိစ္စအဆင်ပြေဘူးကတော်တော်လေးကိုလုံးပန်းရတယ်ဘာချီအခုအဲ့ကိစ္စတွေစီစဉ်ပေးနေတဲ့ကိုဒိတ်ပါလည်းမရှိတော့ဘူးဆိုတော့ငါမှတာဝန်ကိုပို့ချိလာတာပေါ့ကွာဟိုရှိခါအတွက်ကတော့ဟိုကျုပ်တို့စခန်းမှာတပိုင်းတိုင်းမွေးမဲ့စိုက်မဲ့ဆိုလို့ရှိရင်ထိုက်လျောက်တော့အဆင်ပြေနိုင်ပါလေပင်ဆိုင်ရေးလို့မဲကွာတလိုက်ဆန်မွေးနေအဆလို့မဲဒါကတော့ဗျာ ဟိုကျုပ်တို့စခန်းမြင်းနေထားတဲ့ရာဇူးတွေကိုကြည့်ပြီးတော့တိရစ္ဆာန်စာဆိုတာလေဟိုကျုပ်တို့စားတဲ့အစာနဲ့အတူတူပါပဲဗျအဲ့တော့ကျုပ်တို့ရဲ့စာကျွမ်းစားကြံကိုကျွေးလို့ရတဲ့တိရစ္ဆာန်ပြေကိုရွေးပြီးမွေးမှဆိုရင်အဆင်ပြေတယ်လေဗျဟဲ့ဟိုစူးစမ်းကြည့်ကြတော့အေးဘာချစ်မောင်ရင်ကြံကောင်းတယ်ကျုပ်ဝရတွေကိုစဉ်းစားမိဘူးဒီကိစ္စကိုဘလအလားသဘောတူမဲဆိုရင်အားလုံးအဆင်ပြေပ
Em đang xây những con mà đấy. Ê, số dùng hả rồ. Tụi mà này thì tự dụ trô lúc đó đấy, à chinh. Bà là chồng biết tên nào đấy, mẹ hãy phí kẻ bù đấy. Thầy mẹ tụi biết tên nào, tụi ní tụi hẳn này, tụi tụi giáo ngũ xin này. Ê là lại đi con hẹn con này nhìn tụi khu bề quá. Lúc đó mà, xe hãy đem nhớ thì xí chẳng hả rồ. Con mẹ của chị bì rồ, chú rủ đi lấy đuôi chả là bộ. Xe hả đây. Chú xa gây này biết tên nào, xa tên mù. Chú khí thật. Là mẹ bèo đó mà cháu chỉ đi của thằng nhà đây khi này cái sao? Ai đi cái sao này bắt tay bị rồi, nếu bạn bắt lấy được thì lâu sau mù cháu thua sống sao? Thế thì uya rồi này, con bắt gặp thằng nhà, bị rồi cháu có bảo này cái nào cũng biết chứ? Cháu của chị đúng không? Bị con mình, mẹ anh thua chính là sao nói gì? Đâu, thằng mẹ tao đi tháo rồi luôn đấy. Bà lấy cầu này, nhẹ nhá đi quá. Thì cầu này thông cháu thơ tố mùi mì ạ. Mình thì thả vừa lưu lấy mù. Châu đã xây chá bà xa đây. Thông thông xử lưu lưu lưu. Châu sẽ khám bà nguyên chìu đi lại. Thì thám nhà đi lưu lưu mì ạ. Châu đô giá khá này thả lông dung này lưu thiên hàm. Thì kê đây dàng tù nguyên lại khá chá ấy. Anh nói cháu mà bóa cái này mì lại nhẹ thả ra. Ây đó châu đô bà khá khu khám mù để biến thành nhanh nè bà đi. Châu đô lì, kiến sân này của tì chà cứu xài mà phía lắm. Ê quá, màu hẹn khu lộ tình bì là chế dụ mẹ hãy tìm này. Hả? Ủa, cái này lúc nhỏ, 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 cái này công ty đi ở thông đồng đang xin nên chỉ nào bảo bài ấy, họ sẽ bảo bây giờ đồng minh gì đang làm việc nhau cái bài ấy. Câu này thì mi, đồng minh gì à? Nhưng mà chính chính họ sao nào sẽ xin đi? Thế chính chủ nhà mà về, tôi xin mà về cháu nào cũng câu này thì mi. À ba rồi đấy, à giờ thì cũng phải khai ra cái bài ấy, mà nãy phải lấy giá đẹp để làm gì? Đồng minh vừa làm cái này nào ba? À ba lấy chân mà này ba bị đồng minh. Lúc gì đấy rồi, à giờ sửa lỗi ba này ba ấy. Bà, ta ý, bà là... Bà cô ý. Sắt ta chứ. Đi hông này bà là, nhà mà đi. Nhà mà đi xí hoa ấy xin nhìn đi bị thiên này. Thì bây giờ chết tuần nữa, chơi bóng nữa. Chết đi chơi đi, chơi hoa bì là. Bà bây giờ ngã bảo ông cô ý, đi chơi nàng nhìn thả lại. Cô ý, anh lấy anh ổ đi, huynh lên tàn này luôn bà nhà mà ấy. Bây giờ này, bà rùa, bố phí rùa, ăn ổ ra bỏ tay. Bà rì lê bài. Nhưng mà lý này, bà này lý, thì lúc bí bí sử dụng này nà lý. Nhưng mà lý xoan chăng một vũ của yế, lưu xoan ngang tình hòa cháu. Lưu xoan ngang tình hòa? Ô đề tài. Lưu xoan ngang tình hòa này, chứ tí yên của bố mùi bí đồ, chứ xin này xa châu đi của bí xô bạch thà. Chứ tí yên là yà đẹp dì dù, xin ta yên được vũ bí đồ đi đi. Mẹ chí xa này chỉ đi, dù bí chàng ngay tôi biết nó bắt đầu mà mình mua lại cháo của gì ấy, chỉ đi tới bên này rồi, vừa xong mấy vừa thay lại đấy, trong đó còn lục bỏ vào đi, cha đã còn lục tan mà đấy đấy. Lưu Sơn ông định loại cháo của cô ấy cháo này là cháo gì nhưng mà đấy, đó là Lưu Sơn ông định là đi nơi đó của cháo này bỏ. Hậu đệ ta gì, Lưu Sơn ông định loại cháo, đi nơi ta thì chỉ đi nhà ngang lục bị đồ, sẽ chán đã cố chán đã để phi này ra là bỏ qua.
มีท่าสู้ด้วยตาเวมันเจ๊กันเลยท่าอาซาลูซังเอาติงหนอพี่ซีไปกันเลยสรอกลูซังเอาติงหนอตาเรามีท่าสู้ด้วยเจ๊สู้ชิมบ่เนาะถ้าบ่ตายลูซังเอาติงหนอจ้องพ่อรู้บ่ว่าเปียงตัวล่ะตาเนี่ยตุ้ยเลยเจ๊สู้ชิมโหลอ่ะตาพี่ซีไปเลยบ่เนาะใส่ชะบ่ไปกูอีติกอปะเนี่ยหนีมาเลยอ่ะอีติกอเกษาอี้จี้เลยจมัยทําไมซาไปอ่ะเลยพี่ซ่าอ่ะบ่าเลยนี่กาวเนี่ยอารมณ์เนี่ยเป็ดส่งเลยสรอกอีติกอกูอีเป็ดล่ะอะ
ไอ้ยาของแกนี่พยาเชกูรันนี่ชื่อชื่อไอ้นี่แกเป็นไปเชี่ยพี่ว่าจำมาบ้างจำมาบ้างสิอันนี้เราสุดท้ายก็ดีแล้วพี่เนี่ยวินอลจีอาร์อ๋อบ้าขนาดบ้าเปลี่ยวเปลี่ยวเขาแกเขาแกอยู่ตัวมาเต็มอยู่มาไม่เอาไปเลยเสียใจว่าท่านเอาไปเลย ไม่เปล่าเราต้องเอาเงินจากเขาผู้บริหารจะจีบกันเจ้าทุนหรอผู้เรียนเสียเอ้ยผู้เรียนเจ้าทุนนี่เลยลูกสาวนี่เราจะเอาเงินยังไงอ่ะฮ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 ะ
ไม่ได้ดูฮัลโหลตีตีจ้าเราเสียเอ๋ลูกสาวของเต็งเราส่วนพี่อะไรจ้าชิดที่เดียวยูจะยอมพี่ตัวอะไรเด็ดซึ่งไม่เท่าไรเลยลูกสาวของเต็งเราเลยไม่ได้เดียวพูดไม่ไรจ้าเนี่ยจ้าเลยเนี่ยแต่ส่วนเราชุดดูดิสักครั้งเราจะไปปูเบี้ยวยูใส่เลยเดี๋ยวไม่เสียเอาไว้เป็นลูกบ้านพี่แกน่ะไม่ได้บ้าบ้าไปใส่หัวถ้างาลูกไอ้สาวล่ะอะไรบ้าจิกังงาลูกอาลูกก็ช่วยหนุ่มตุ่มดีกูเบี้ยวหลับมันแล้ว แกลองใส่ชานาเราเนี่ยทีนี้อาสาพิสักแค่ดวงน้อยของเราปูยิ้มใส่อ่ะสักแค่เวลามาเก่งต้องจะเช่าโมเสกไอ้กิจสัมพันธ์เจ้าเก่งเช่าบ่เนี่ยไม่ใช่ใจช่วยแกต้องอาชิจุดเจ้ามาเจ้า就算那说到了，过不了天台关了，对不对？我这个装备不重要。你要是叫，我不管，你要不来就直接叫你，到底，哪拉路的？俺们还没地面，啊，明年，要是你这边超一，哎，哪能跑啊？明年，走走走走走走。 本来的，之前本来那个，哦，吃的也跟他那点没啥子难的，跟他那点都要不要来骗人的。今天到外面吃啥了？他洗着，对我们洗过。他呢，自己也白不来。自己也没那路来不来哟。本来他那我们家，他那里啊，没我家啦啦的。啊，他那来，他那里说呢，吃个高楼可比。老哎，苏龙会偷不买的。啊，路不来多，没苏巴多啊，都没来呢，当看我多那天嘛，路西还对路不来的。
哎妈，他那欧吉啊，俺欧比哦，在家哪都没嘞。没收八多，钱也搞那么多的，没收掉过，都是干了，没怕了。好的过，没收也在家掉了。他那欧吉啊，他好几要他们家，他们家几要他不红嘞。第二天泰国店家没收表，七千变过了呗。都是他不红，他妈的多，多了人他妈的骗骗我。没收八多，我也没的。送回来没老皮来不？你也在家来骗我。好了，三那么少呢，就后边当官的那也有病，不来点温拉皮水，那别呢，不管那叫嘛，就啥别，就啥别皮嘛，他们别，跟来好讲。快点！就都是看的呀，地不累的呀，路路平，企业看不到了，对的。比如啊，就都是看的呀，那烤肉不用的，么拉着不熟的，就不给呗。没喊上我来那把去，没喊他收，没那天抓不下来，地沟里给你压的下来了，包括。没标的路收路些，没么你也是看我们娘的，地里哪路带开？没别拉的两码。不累的呀，吃呀，看米来了，骗的，不骗人无关，妈骗人的呢，骗人，
လူတယောက်တော့ခက်ခက်ခဲခဲသွားနေရတာလက်နဲ့ကိုစီပါတဲ့ပလိတ်တက်ဖွယ်တဲ့ပွဲလို့ဘလို့မရောက်လာနိုင်ဘူးမင်းသတင်းသွားပေးရမယ်ဖြစ်ရမယ်မင်းကတရှို့မင်းစခန်းရဲ့ပက်ဝင်းကျုံကိုလှည့်လာနေကလေးကအပြုတ်သားနေဖြစ်တတ်မယ်မင်းကတတ်မယ်ရောက်ခေါ်လာခေါ်လာခေါ်လာဖိချလိုက်ကအများလူပါခင်ဗျာအကောက်ကိုမပေးနဲ့ခင်ဗျာဦးမှာပါနဲ့ခင်ဗျာကကြံရမှာဖြစ်သွားနိုင်မင်းဥစ္စာပိတ်တာမင်းဥစ္စာကိုပိတ်ထားလိုက်ခလာအခြေအမြင့်မရှိတဲ့စွတ်စွဲချက်တွေထင်ရမြန်မီစွန့်မပြောဘာလို့စကားကိုဝင်စီးတဲ့ပလိတ်ဖွဲ့တယ်မှာဒန်းပြမုံစိုးတယောက်ပတာလားမင်းသိလားမင်းသိလားဟုတ်တယ်အဲ့မုံစိုးကိုဆရာသိရင်ပြစ်ချလိုက်တာကြောက်ခွရဲမြင်တယ်လားငွေဆိုတော့လူတိုင်းကြိုက်တယ်။ဒါကြဲ့အစ်ကလေးဆိုရငါတို့လူမျိုးတွေနီးမျိုးမျိုးနဲ့အုတ်ချုံငွေနဲ့စီယုံပြီးတော့လေအင်ကျက်ချင်းချင်းအိုးမဲတုတ်ပြီးကုတ်ခိုင်းနေတယ်။ခုမကြည့်ဘူး။မင်းတို့ချင်းအထင်မြင်နေလွဲကုန်ကြပြီ။ယုံကြည်မှုတွေပြတ်ပြားကုန်ကြပြီ။အေးတယောက်နဲ့တယောက်အထင်မြင်နေလွဲယုံကြည်မှုတွေပြတ်ပြားနေငါတို့လိုတော်လိုင်းရဲ့အဖွဲ့တွေအေးနေကျက်အင်္ဂလိပ်အစိုးရအတော်လေးချိန်မုံသွားလို့ရတယ်အဲမနာလေတာဖလတ်ဒီတိုက်ပွဲဟာငါတို့ရဲ့ပထမဆုံးအတွေ့အကြုံပထမဆုံးတိုက်ပွဲပါအဲ့တော့ဒီတိုက်ပွဲမှာရလိုက်တဲ့အာနေကျက်အာတာကျက်တုံးတက်ပြီနောက်တိုက်ပွဲတွေကြိုတင်ပြင်ဆင်ရမယ်ကွာအေးအခုလောလောဆယ်ဒီစခန်းထဲမှာမတော်ဖွယ်သားတွေအားလုံးအထင်ကြောင့်စီစဉ်ရပြီအရေးကြီးဆုံးကရိတ်ခါပြီကွာအေးအခုငါတို့စခန်းသေးရနေတာမင်းရွာနဲ့အနည်းဆုံးဆိုတော့ရိတ်ခါကိစ္စအောင်မင်းအဖွဲအတွက်ဆိုရင်တုံးတက်ကိုပေးပြီးစွန့်စားရဲတယ်တုံးမိသားစုကိုမစတဲ့နိုင်ခင်ဗျားခွင့်ပြုမယ်ဆိုရင်တုံးတယောက်တည်းဌာနကိုဝင်စီးပြီးတော့ရိတ်ခါတွေယူတာပေးမယ်ဘလောက်မင်းအဓိပ္ပာယ်မရှိတဲ့စကားတွေမပြောစမ်းပါနဲ့ကွာငါစခန်းတော်ရိတ်ခါကိုကျုပ်တာမကျွန်းပါကျုပ်ကိုနှိမ့်ရတဲ့ချက်ဆရာသိမ့်ဟန်ခမ ्या လူကိုခမ ्या တာဝန်ယူလာပလိတ်တွေထက်ရောက်လာလို့ကျုပ်လူတွေဒုက္ခရောက်ရင်ကျုပ်အားလုံးရှင်းပြမှာတော့ဟုတ်ကလားကျုပ်ကိုယုံကြည်ပေးပါကျုပ်ကမြန်မာလူမျိုးကိုချစ်တဲ့မြန်မာတယောက်ပါစစ်တော့ဘူးဘာလို့ပါပြီဟာဒီနာလေးတိတ်နေရပါလားလင်းမကောင်းတော့ကောင်းပါတယ်သူဟာလေးမင်းဖျားရှိပို့ပြီးကစိတ်တည်တယ်လင်းနေတာအိမ်မက်တီတွေမကောင်းဘူးသူအိမ်မက်ဟာအိမ်မက်ပဲပေါ်ပါရင်ဥပဒေကြောင့်ဥပရောက်ပါတယ်ဖျားကုန်တော်လေးချုပ်နေလိုက်ပေါ်လာတယ်ဘာပဲပေါ့မင်းရဲ့တောင်းကမောက်တော်တွေမှာဘာတွေထိတယ်ဆိုတာဘာသိလားမင်းရငါအပြင်းမထွက်လို့ဘာမှမသိပါဘူးကွာဘာဖြစ်လို့လဲတော်လိုင်းတက်ဖို့နဲ့ပလိတ်တွေနဲ့တိုက်ပွဲဖြစ်တယ်လို့ပြောဆိုင်ကြတယ်ပါဟာအခုဘာဖြစ်နေမလားမသိဘူးတော့ဒီတော်ဝင်ကျင်မှာဆိုလို့ရှိရင်တော့အားကြီးလို့ဖို့ပဲဖြစ်မှာပေါ့ဘာတွေဖြစ်တယ်ဆိုတာစက်ပြောပါဘောပလိတ်အင်အားများလို့တော်လိုင်းစကန်ကျသွားပြီဖီးယားဖီးယားအခုဘာမှမဖြစ်ပါစေနဲ့တော်လိုင်းရဲ့အဖွဲ့လေးတိတ်တော့နေပါစေတော်တော်နေတဲ့ကောနောက်ဖက်မြတ်ပြီးတိုက်ရတော့မှလော့ပြင်းနေတယ်သူတို့နေတဲ့နေရာသူတို့ကျွမ်းကျင်တော့ကျွန်တော်တို့လည်းမျက်စိတက်သွားတာဘောဘောထားမအုပ်ကြီးတပုတ်အလောင်းနဲ့လက်နဲ့တည်းရှားလိုက်တော့ဌာနဦးကြီးယာလူရဲ့တိုးတာစုမှုတွေရှားမှာမသိဘူးတော့ဒါတွေကိုမတ်လို့စွန်သားနေတာမဟုတ်ဘူးကကိုတာဝန်ကိုကျေဖို့ကြိုးစားနေတာဒီကောင်လေးဆုတ်ပြေးပြီးတော့တနေရာမှာတော့ပြန်ဆူကြပါမယ်တခြားအရာနဲ့ပေါင်းပြီးတော့ငါတို့ဒုက္ခပေးနိုင်တယ်ဒီအထက်မှာတတိနဲ့နေကြမျိုးရလာကုတဲ့ play ဖွဲ့ကိုအဲ့ခံလိုက်ရလို့ဒီလအတွက်ရိတ်ခံမလို့တော့လို့ခံရဘူးအထက်ကိုစာတင်ပြီးတော့ထောက်ဖို့စီစဉ်ဖို့မတုံးอ่ะသူတို့ဘက်ကတော့အလုပ်လုပ်ရတယ်ကျွန်တော်တို့ရိတ်ခါလို့အထက်ကိုစာတင်ပြီးထုတ်လိုက်ရတယ်ဒါပေမဲ့ရိတ်ခါလို့ဘယ်ဟိုစာတင်ပြီးဘုသူ့ရှိရထုတ်လိုက်ရတဲ့ခံရဘူးဟုတ်တယ်ဒီကောင်လေးစကန်းကြပြီးဆုတ်ပြေးသွားတာဆိုတော့ရိတ်ခါတော့လို့ပါပဲစာချင်းရက်စာတိုက်ပွဲနဲ့အနည်းဆုံးယူအားတကြီးရဲ့စီကိုအမိသာအပြန်ဆုံးပုတ်ရက်စာတပုံလေးကိုရိတ်ခါထောက်ဖက်နဲ့ယူအောင်တပုံယူအားလို့တတ်ပတ်ပြီးအပြစ်ပေးခံရမယ်လို့ရက်စာ
ျွန်တော်ကတပုံဆိုရင်လက်ထဲမှာတန်းတန်းရှိနေရမယ်ဆင်းရဲတဲ့ရွာသားလေးစီကဘယ်တောင်းမလဲချမ်းသာတဲ့တတိယစီကဓမ္မတိုက်တယ်ဒါမှလူမျိုးမျိုးနဲ့ရှာမှာဒါလည်းဖြစ်နိုင်တာပဲစာရင်ရက်ချာတတိယအိမ်နေနဲ့အရာရှိအိမ်တွေကိုလုံလုံအတိထားဖို့အတွက်ငါတို့ချောက်ချလိုက်ရက်ချာတပုံကောင်းနေတာတတိကောင်းရှင်ထားတော့ကဝင်စီးနိုင်ရောကောင်းစားပြန်မဆောင်ပဲစာရင်ရက်ချာပေးထားတဲ့တောင်းကိုငါတို့ဆောင်ရတာရက်ချာလာမျိုးဝန်တကုံးရွာပြန်လာတယ်ဆိုလို့တမိရေတာကြီးတဲ့ရင်သွားဆောင်စမ်းနေတာပါကွာဟာထူတယ်ပါတာကြီးတဲ့ရင်တော့ဘာမှမကြခဲ့ပါဘူးပဲလူဆောင်ကောင်းတိမ်လာရဲ့တရင်ပဲကြားခဲ့တယ်လူဆောင်ကောင်းတိမ်လာဟုတ်တယ်တမိဒီရက်ထဲကြားတဲ့တရင်ရမကောင်းဘူးတမိရေရှင်တိမ်လာဘာဖြစ်လို့လဲပါထိုးရင်ရွာကြီးကခိပြက်တရင်ညချစ်တို့အိမ်ကိုညားဝင်တာညချစ်ရဲ့တပည့်တွေနဲ့တိုက်ခိုက်ကြတယ်တဲ့အဲ့ဒီမှာညချစ်ရဲ့လက်ချက်နဲ့လူဆောင်ကောင်းတိမ်လာရဲ့ချက်တော့မှာตนัดทันยายัดทัวร์เลยดิพะยาเปียจีซุชิอันเนยเก้มาสิตูรก้องนกงเน่เป็ดนี่ซอกช่องมาบาตะมี้เอตะมี้เลยยาเด้ทัวร์หิงตรีทัวร์เนาะยาเด้หายัวปิมาซอรออันเนยดิอฉิมเปียจ่ายออกไหนเน่ตะมี้เปียสึกจ่าบาบาเยเฮ้เด้ฮ่าเน่ยามเน่สึกเปียเน่ตะมี้เปียลาก่อมาตะมี้เน่มาบ่มูเก้ตารุกวยดิตารุตาอะตะมี้เลยปิ๊กเก้มาจิWe'll be right back.
ဘူးဆောက်တယ်အချစ်ထင်ရတယ်ဘာဘောက်အိုင်ွာတင်းများချစ်တကိုးတိမ်မှာဝင်ဝင်ွားတယ်ဟုတ်လားဟုတ်ပါတယ်ဌာနဦးလက်ဝယ်ရဏတွေနဲ့ပတ်စံတွေပါွားတယ်တဘုံလေးဓမြတွေထကြွနေလို့စိတ်ညစ်ရတဲ့ထဲတကိုးကဓမောက်ငါတို့အကြောင်းကြားတဲ့အတိုင်းဒီကောင်ကြီးအဆောက်နဲ့ထားဦးလားအစောင့်ကြက်ကြီးအနိုင်ရာတွေကနေလွတ်သွားတာတဲ့တိန်လောကတခိုးတာပြောတယ်သူ့ရဲ့တိုက်ရိုက်ခိုက်ပြီးရဟိုကြောင်တော်လိုပေါ့ပါပြီးတော့ကြားတဲ့ခေါလိုရင်းရင်လေဟိုတကယ်လူစမ်းကောင်းတရားဟုတ်တယ်စမ်းရာပြတ်တာကိုချီကျူးနေတယ်ဒီကောင်ဘလောက်ဆန်ဆန်တနေ့ငါချီပွားအောင်ပါပြပြဝတ်စီရကျွန်တော်တို့ထောက်ချောက်စီပြီးစောင့်နေတဲ့တပုံကဓနာမတိုက်ပင်းနေစူးဝင်ထွက်လာတဲ့တခိုးကထွက်လာတယ်ဆိုတော့ဘာကြီးပြုတ်လာစီရတိန်လောကအမျက်ကြီးစားတထဲတွေအိမ်ကိုဝင်ဝေးပြီးတိုင်းစင်းသားတွေကိုဝေပေးနေကြရတယ်ဒီတခါတိန်လောရဲ့ပတ်သူတို့ကိုဘေရွာကမှမရလိုက်ဘူးလို့ပြောနေကြတယ်သူ့အတွက်300ရှိလို့နေပါဘောကွာသူဒီကောက်အများကြီးဘာသုံးလို့လဲမသိဘူးနော်သူ့ကြီးပါသွားတဲ့ပစ္စည်းတွေကိုထုခွဲပြီးစားတရောက်ပဲဆိုရင်လူရောက်300တော့တမိုးတို့နေစားလို့ကောက်ပါဟုတ်ဖြစ်냐တကိုးတိန်လောကတော်လိုင်းအဖွဲ့နဲ့ဆက်သွက်ရှိလာတကိုးတိန်လောကိုဖမ်းပြီးစစ်လိုက်တယ်တပေါ်နေတဲ့ဘက်တုံးရတော့ချီရခံပြီပါတခိုးတိန်ရောနေလာပြီးရှာရရက်စာကိုပါချစ်ဒီရလားဟင်ဒီနေအောင်နင်းတို့ကဒါနင်းတို့ရာသေးမှာကိုပါချက်လုံးချုံပါလေအာချက်တော့ကတည်းကရှက်ထိထားရတာနင်းတို့တက်တော့ကိုတောင်းနေကုထားပါလေအာကျေးဇူးတင်ပါနင်းတို့ကိုပါချက်ရဲ့ကျေးဇူးကနင်းတို့ကိုပုံများပါလေဘာဖြစ်လို့လဲနင်းတို့ကိုပါချက်ကလူဆောင်တော့တင်မှာဖြစ်နေလို့ပေါ့ဟုတ်ကျောကနင်းတို့ထင်တယ်လို့မဟုတ်ပါဘူးဗျာဘယ်မှမချိုးစားပါနဲ့ကိုတင်တော့ဘထားလို့ဝတ်စုံနဲ့ဇက်ထားတဲ့တန်ရာတက်သေးပါပဲ။နင်တို့တက်တဲ့ချင်းအရင်ဝေခဲ့ရတာ။ဘာဖြစ်လို့လဲ။နင်တို့တိရကိုပါချက်ကလူစောင်းောက်တင်မှာဖြစ်နေလို့ပေါ့။ကျေးဇူးရှင်ကိုပြုစုခွင့်ရလို့နင်တို့ချင်နဲ့နေတာ။အာ။ဟိုကျွကျတော့လေ။လှုပ်လို့မရဖြစ်နေရတာ။နင်တို့ကညီပေးလို့ရမှာ။ဒီကိစ္စလူများကြီးတိလို့မဖြစ်ဘူး။ဟိုတက်နိုင်ရင်နင်တို့ရဲ့အပါတော်မှာပဲတိလို့မဖြစ်ဘူး။စစ်ကြပါကိုတိန်နော်ဟိုအဲ့ဒါဆိုရင်နင်းတို့ဟိုတောင်ကမောက်ရှူတဲ့ကိုရောက်ဘူးလားရောက်ဘူးရကိုတိန်နော်အဖနေကောင်ကထိန်းထုတ်လိုက်ရင်ခဏခဏရောက်ဘူးရအဲ့ဒါဆိုလို့ရှိရင်ဒီရတနာတုတ်ကိုအဲ့ဒီရှူတဲ့ကိုယူသွားပေးပါနင်းတို့နဲ့တွေ့တဲ့လူတွေဟာတော်လိုင်းသမားတွေဖြစ်မှာပါပြီးတော့ဒီရတနာတုတ်ကိုသူတို့ရဲ့ခေါင်းဆောင်လက်ထက်ကိုအပ်ပေးပါစစ်ကြပါကိုတိန်နော်နင်းတို့ရအောင်ပို့ပေးမယ်ဆရာသိန်းခင်ဗျားလူဂရိပေးသွားတဲ့အချိန်နဲ့ရက်ဆိုတာကြော်သွားပြီနော်ခင်ဗျားဘယ်လိုဆုံးဖြတ်မလဲဟလာမင်းတို့လည်းဆန်းတာမစောပါနဲ့ကွာဘာချစ်ကငါယုံနေကွာဒီနေ့ဒီကုံနဲ့ကြည့်တော့သိခံပြီးစောက်ကြည့်သားမအောင်ခင်ဗျားရဲ့အဲ့ဒီစိတ်တက်ကိုကြုံမကြိုက်တာပဲဗျာအပြိုးကောင်းရင်ယုံရွယ်တယ်ဆုံးဖြတ်ချက်ချတဲ့နေမှာတွေ့ဝဲတယ်အဲ့ဒါကြောင့်အဲ့ဒီကောင်ထွက်သွားကြတဲ့ကစခန်းမှာကင်းလေကိုကျောင်းစိုက်မှတ်ထားတယ်။စခန်းရဲ့ဝင်လန်းထွက်လန်းတွေကိုထုံချောက်ဆင်ထားတယ်။အခုကျောင်းမှာလုံးစရာတစ်ခုပဲရှိတော့တယ်။ခင်ဗျ။မင်းတို့ဒါမှမဟုတ်တာ။ဘိုလ်တူတာ။ဘာဟုတ်ကပြုံးညက်တွေဝင်နေတဲ့ခမားရဲ့နေရာကိုကျုပ်ရှုမလို့။ကျုပ်ရဲ့အင်အားကိုခမားမြင်တယ်နော်။အေးကျုပ်ကမတရားမလုပ်ပါဘူးဗျာ။မျက်မျက်ဒါတာဖြစ်စေရမှာ။ခမ ्या ကိုကျုပ်အခွင့်အရေးတစ်ခုပေးမယ်ခမ ्या နဲ့ကျုပ်တနေ့ချင်းရှင်ရတယ်ရတယ်အချိန်မီးလေးနေလေဆန္ဒမစိုးပါနဲ့ပြိုင်ပွဲဆိုတော့စကန်ချက်လေးတတ်ပါကြခမ ्या နဲ့ကျုပ်ကြောချင်းကပ်ပြီးဆယ်လန်းခွက်တစ်ခွက်ကိုဒေရင်းမြောက်လိုက်အဲ့ဒီခွက်မြေကြီးကိုထိရတယ်စတင်လှုပ်ရှားကြတယ်ဘယ်လိုလဲဟောစိတ်လိုက်ကွာစိတ်လိုက်စမ်းပါDang it!
通七五十四ชี้แกบูเดตันย้อเซียนจ้าแล้วกูชับไปเลยเมนโลตะซอกกันเทียนหลุดแต่กองอู้ซองเนี่ยงารู้บ่วยอ่ะเลยต่อลายไอ้บ่วยรอผิดมาหมูตะเหมียบ่วยไปผิดมาน้าเลยล่ะขะมยาส่องจิจกโกเร่มาเลยบะมาด้วยอเป็ดบามาเลยแกนั่นจะบูอีนาแกนตัดตัวออกอจีนฉะทาไล่ซังเที่ยวเที่ยวโตเซ่ไม่รู้เลยไม่รู้เลยเสียในจงลาลูกพันจู่ๆเพื่อนของเราเลยด้วยเนี่ยนี่มาดิเนี่ยลูกกุ้ยกุ้ยบ่าวมันผิดบ่เนาะบ่าวมันผิดบ่าวนี่มาดิเอ้กุ้ยบ่าวมันผิดบ่าวบลิปเนี่ยตัวนายเป่ไตไม่ผิดแต่ดูจ๋าเลยอ่ะอภาเนี่ยนี่กุ้ยด้วยซู้ยินนี่ล่ะกุ้ยรู้พ่อเนี่ยผิดตาพ่อเนี่ยหอดาบ่นี่มาดิกุ้ยรู้พ่อเนี่ยผิดตาอภาเลยดิเดี๋ยวอันดีเนี่ยมาได้เนี่ยอ๋อบ่าวนี่มาดิโอ้ถั่วเล็ดตาเลยไม่ติดนี่มาดิเนี่ยมาดิอ๋อดีเนี่ยอ๋อบ่าวหลุดล่ะนะอภาหลุดล่ะดอกหมูกุ้ยเนี่ยหลูซ้องก็เต็งแล้วนั่นไหลตาหลูซ้องก็เต็งแล้วญาติมาดิโอ้ถั่วဟုတ်တယ်ကိုရဲ့လူဆောင်ကောင်းတင်ပါလားလေချက်လောက်မှာတနက်တန်ရရထားလို့လေကိုရုဖွဲ့ရိတ်ခါတော့သုံးဖို့လေဒီနာတော့ကိုလေကိုရုစီကိုရောက်ပေးပါလို့ညီမလေးကိုကူညီတောင်းလို့ညီမလေးလာပို့ပေးရကိုရဲ့ဒီမှာရကြတော့ဒါဆိုဘာတို့ဖွဲ့ရဲ့ကျေးဇူးရှင်ကလူဆောင်တင်တော်ဘောကွာလူဆောင်ကအစ်စ်တော်ချောင်းတာပါစေအောင်းပါစေအနေနဲ့ပြပါလေတော့ဘာဘာပြစ်လာတာလဲသမီးရဲ့ဘာချင်ဟဲ့စားတာတွေ့ရဟိုတာတာဘာမလဲတာဘာမလဲမတွေ့ခဲ့ပါဘူးတော့ရဲ့သူတကယ်ကိုကြားခဲ့တာတော့ရဲ့ဟာကလေးကြားခဲ့တယ်ဟုတ်တယ်တော့လူစွမ်းကောင်းတင်သွားကြောက်လက်ချက်အုပ်ချုပ်ပိုင်းနေဆင့်ညစ်နေကြတယ်လို့ဆင်းရဲသားပြည်သူတွေကတော့ဝန်းတာနေကြတယ်တဲ့ဘာချစ်ကတော့သူ့ဆန္ဒကိုအစွမ်းကုန်ကောင်းတဲ့ပုံနေပြီတော့ရဲ့တိုင်းပြည်နဲ့လူမျိုးကိုချစ်တဲ့အတော့သားပါချစ်တော့ဒေါ်ချင်တဲ့တိုင်မှလည်းချင်နေပါတယ်သမီးရဲ့အမေသားအတွက်လည်းအမေခုံးယူပါတယ်အမေသားလူဆောင်ပေါင်းဘေးမတိရမခါဘူးဘယ်အမေနေ့တိုင်းပြရမှာဆူတောင်းပေးနေပါเสียเสียเสียเตียเสียเออเสียเตียอนาชินะพยาเลยว่ะจริงดิถ้าจังซี้อยู่ไปงาละไตดอ่าเสียซี้ก็ไม่ก่อเสียอ่าเฮ้ยเอ้ยซี้อ่าเฮ้ยเมย์คุณลุงอ่ะฟรีละได้ล่ะเมย์เสียหลุงไว้ดิเมย์ตัดเลยมั้ยเนาะโหเสียบลาสกามาไม่ใช่เสียเอ๊ะสกามาไม่ใช่หูดีกว่าดีกว่าเดี๋ยวแม่ถั่วไต่เปลี่ยนมั้ยล่ะไม่รู้เสียตุ๊ญิม่าก็เปลี่ยนผู้เองเนี่ยหลุซังก็เต็งหลอนเนี่ยตั้วตุ่มเลยบอกว่าเสียหลุซังก็เต็งหลอนเนี่ยตั้วตุ่ยหอบไปเสียจนเราอภัยยิกาปยัตนาภีชิมูสุตุ๊ญิม่ายันนาโททุบละปุ๊บเลยเสียหลุซังก็เต็งหลอนปุ๊บไข่ไล่ตาဒါကြောင့်သူကြီးမောပြန်ပို့ရင်းနဲ့လူဆောင်တင်ထွားလဲတွေ့မစုပြီးသွားတာပါဆရာ။လူဆောင်ကောင်းတင်တော့သူကိုယ်တိုင်ငါတို့စီဘာလို့မလာလဲပေါ့။ချက်တော့တနတ်မှန်လာလို့လေ။အော်လူမှန်နေကန်နေနေပါလား။ဆရာလက်မောအနောက်ကျွန်တော်စိတ်ထိတ်ဘူးနော်။
เจ้าหน้าบ่งาอัตถ์ชินญ์นี่แหละเนเจ้าไต่ทุบโตด้วยงาอัตถ์ชินญ์นี่แหละกว่า ตัวไหนสักอย่างเลยไอ้ตัวกูก็มาได้ไปแล้วเฮ้ยเอ้ยนี่มาดิเต็งออกหรอชื่ออะไรกูยืนยังมาเลยตัวเราชิรามาตัวนี้แต่ยังอยากไปแกงแกเลยสู้เอาเด็กกูยืนตัวชิรามก็แต่ยังอยากเอาเลยนะตัวนั้นชอบลุงยาลูกกูยืนสักคำยังมาอีหลากเลยล่ะบ่ตัวทัดตัวอะไรล่ะไปเลยไปพันตัวอะไรลูกพังกูยืนเชี่ยเลยอะไรกูเชี่ยอะไรหรอ ปลาไหลผ่านตัวมาผิดหน่อยมั้ยมาดิกูอย่าพาโลตะเปียวหน่อยนะเต็งหนูอ่ะลุงมิวอ่ะปลาไหลลาผ่านเนี่ยอาตาจีผ่านกันน่ะหลูซาไม่รู้หมดปุญญามาดิไอ้ห่าเนี่ยตะแต่จะชื่อห่าเลยจี้บ่เอ๊ะอาซ่าซ่าอย่าๆกูนี่ไปเลยนี่หนูเจซุเต็มมาดินี่หนูตาวันกูปี้ซุงแน่ที่ลงเหมยโดเลยจ้องอยู่จีนี่หนูเต็มมาจาๆมะเนเต็มโหลจ้องถั่วตัวกำมะกงนี่เปลี่ยนซุงนี่เจซุชับป่ะ เต็งกว่าเลยกูยะดูซังกงเต็งกว่าเนี่ยแน่ๆพี่แน่เช่นกูไต่ป่วยเหมือนกันนะญาติมาดิตูเนี่ยหนีโลยายกูยูอพွဲด้วยตะอาเว้ยอะกูตูเนี่ยไม่ตุ้ยเลยอ่ะรอกูยูอพွဲด้วยตะอานี่น่ะตั้วไปญาติมาดิแล้วทุกข์สวยกูยะสนอผิดๆไปแล้วญาติมาดิกูยูสกาวป่าก็ก็ไม่กูป่าเนี่ยไปกูแลเกอกูยูไต่ป่วยเต็มๆจ้ะลูกป่ายันเสร็จปีแล้วกูยะ ไม่มีตาดูเลยเสียอยู่ส่งแล้วอย่างพัดไม่รู้จะเนี่ยเตยได้จริงดิวันทนาวีชวนกันตะจีนี่คนเนี่ยทิ้งปุ๊ดอ่ะตรุณนำแมกเอาเล่มมายาปุ๊ดเป็ดกูเลยส่งไปบ่าตรุณเปียตะเนี่ยเตยได้เองไอ้นี่ยัวริโหลูซุควยไปเมนูตะไหนก็ตรุณปีมาตรุณตัวเองตรุณอกุมไม่เป็ดสึกปุ๊ดตรุณอีตาดูเนี่ยเก็บไป ไม่แพ้ดาวะตะบงนี่ตู้ซีเนี่ยตู้ทาดาวยอกซาจิยัดซะจ้องเป็นตาวงเจียวทันซอยัดซะซาจิทาวงนี่ตู้ซาจิตาตู้ชิโกะปุ๊ดจุดเปียมาตู้จุกุตาตู้เปียมาตะบงนี่ไก่ซอกนี่ชิโกะเป็ดขามซาจิยี่หนอโอ้ไม่อะไรกว่ามูอุบชุดเลยเฮียงาปะเล่ลุซาดาจาบีกว่าตะมาชัวกันกูอาชีวินไข่มา ถ้าบาลุล่ะไม่รู้เสียปลาไปมาดูซองก็ตื่นแล้วลุกเลยตุ่นอยู่มาหอดล่ะหอดดิอ้าวเดี๋ยวนี้มาเสียเตยเนี่ยนะงาตัวบ้ามาใส่บ่ต้องผิดบาเนี่ยบ่เชียคุณหลุเพียมิ้นจ่องน่ะบ่งาโหลนี่ไต่ป่วยมาอธิณาบีคันไล่ย่าเราบลาเตี่ยวต้วยสู่ อาม่ามาเอามาคว่ำจ้าเดี๋ยวลูกคุณหลุดผิดกงแล้วแกอารมณ์น่าเราจ้าไต่เว้ยทุกคู่ไต่ได้ขามาเลยยงจีเว้ยอาโกเมย์สุยอธินาเมย์กระจ่าส่งมาเลยยงอยู่นั่นลงอยู่ปี้ส่งเนี่ยข้าวต่างกองเตี่ยวเย่ปุ๊ซีอู้ส่งหมู่ขันมาตาอธิไก่เน่บีรออาจารย์ส่งเนี่ยมาดามาจู่ๆนี่เอามีหมู่จ้าจู่ๆอะคู่ผ่แท้ได้ผ่เอ็งก็เลยเน่เฉ่ซูยเอาตอลันไต่ทุกคู่ผ่แท้ได้ผ่
အဲ့ဒီအဖွဲ့ခေါင်းဆောင်ရဲ့အာဏာနဲ့ခံစား권ဘာမှမက်လောက်ဆရာမရှိဘူးအဲ့ဒီနေရာကိုလူနေကြတယ်ဆိုရင်အင်္ဂလိပ်နယ်ချဲ့အစိုးရကျုပ်တို့ကိုကြည့်ပြီးပြုံးပြီးဝမ်းသာကျုပ်တို့လူမျိုးရဲ့စီလုံးမှုမရှိဂျုံသက်ရှင်နေအဲ့တော့အခုလို့တော်လန်ရေးကာလကိုဗလလိုလက်ရုံးကြီးနဲ့ပြည်စုံတဲ့ခေါင်းဆောင်ကောင်းတွေလိုအပ်တယ်ဆရာသိန်းဟန်လိုနှလုံးကြီးနဲ့ပြည်စုံတဲ့ခေါင်းဆောင်ကောင်းတွေလိုအပ်တယ်အရေးကြီးတာစီလုံးမှုစီလုံးမှုအားနဲ့တိုက်မှာကျုပ်တို့တွေအောင်ပွဲရမယ်ကျုပ်ပြောတာခင်ဗျားတို့အားလုံးသဘောပေါက်ပါကိုဗားကြီးလက်ရုံးကြီးရောနှလုံးကြီးရောပြည်စုံကျုပ်တို့ဝင်เสียใต้หันก้าวสอบบัวบัจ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 เจเจอารุงออมิซวาจั่วล้วไหนลุยาป้าไหนกูอายอกล้าไหนมาดีกว่าပေးတယ်ဆိုလည်းပြေးပါစေ။ตาကြီးဘောသာကိုထိမ့်ပါကွယ်။ဘောသာကြီးအမားများတတ်တယ်။မားတထောင်သားတွေနဲ့လက်တွဲပြီးတိုက်ပွဲဝင်နေရတာဆိုတော့ကိုကပြောနေရင်ကိုကိုကြော်သွားမယ်လူတွေကြီးပဲပါရဲ့။အခုတော့မှစကန်ထဲမှာလူသစ်တယောက်ကအစွမ်းပြကျင်နေတာ။အစွမ်းရှိတဲ့လူအဖွဲလေးရောက်လာလားဆိုတော့ပူပြီးကောင်းပါဗောကိုကြီးရဲ့။ညီမလေးမသိပါဘူး။အပြုသဘောနဲ့ဆိုရင်ညှိနှိုင်းပြီးလက်တွဲသွားလို့ရတယ်။အခုကဒီကောင်ကကိုကြီးကိုရှင်ကျင်းနေတာ။ပြူသဘောတယ်မြင်ပါသားရေကိုပြုံးပြရင် तू ကလည်းပြုံးပြမှာပါ तू ကလူတွေကြီးလုတ်ချင်နေတာပါရဲ့စခန်းအတွက်ရိတ်ခါတွေကိုနှစ်ရက်အတွင်းရှာပေးမယ်ဆိုပြီးထွက်သွားတာအခုဒီကိုရောက်လာသေးဘူး तू ရက်တော်ဝင်ကတေးမှမသေးတာနင်းနဲ့မလုံတော့လို့ဖြစ်မှာပေါ့ကွာကျုပ်ကဂတိတီမှကြိုက်တာပါရဲ့လူသစ်ကိုယုံကြည်လို့နဲ့ဆရာသိန်းဟန်ကျောင်းကကျုပ်ကြည့်နေရတာဒီကောင်ရောက်လာမှကျုပ်တို့စခန်းအတိုက်ခံရတယ်ဒီလူသစ်ကိုကျုပ်လုံးဝမသိကြဘူးပါရဲ့အခုထွက်လာတာလူစွမ်းလုံးတိမ်လွာနဲ့လည်းစုံကျင်တယ်ဒီကောင်ကိုလည်းစုံစမ်းကျင်တယ်မတန်ကားစရာတွေ့လို့ရတော့ဒီမှာလေအပြက်ရှင်းပြမှာစကန်တီကိုခေါ်မသွားအောင်ဆန္ဒမစောနဲ့တော့လက်လုံးပြီးတော့မှပါမယ်တည်ငေါမရစရာတွေဖြစ်လာလိမ့်မယ်ကိုကြီးသိပါလေညီမလေးရာအဖကျုပ်သွားတော့ဘာချေဘာချေမင်းပါကောင်းလဲဆိုတာငါရှားအောင်စုံစားပြ看那个吧，快点！哎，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 ဘာလို့လဲတော့ဘာလို့ဘာကြဲမှာဘာသမီးရဲ့အဲ့ဒါဆိုအခုကနေနေလို့ဘာလို့ပြေးကြမလဲအတော့နောက်မှစဉ်းစားနင်တို့သားပါတော့ဒီဘာနေရှောင်းနေမှဖြစ်မှာပေါ့ပလိတ်ကြီးကလည်းနင်တို့သားပါအောင်တွေ့ဖမ်းမှာနော်ဟုတ်တယ်သမီးကဲအပြစ်ပြေးစားရှိတာတော့ပြေလို့နော်ကတော့တော့ဟုတ်ကဲ့ပေါ့တာကြီးတာကြီးဘာတော့လေအနေကဖေးရှင်းပါသေးလို့ပဲစူတောင်းပြနေတော့ပဲပေါ့မင်းတို့စကံပန်းမပြူဘူးဟာပြောင်းသွားအပြောင်းသွားဟဲ့လူတွေကဘယ်လောက်ရှိနေမပြူဘူးကွာဘောဘောစာနဲ့ရင်ငက်နဲ့ညှင်းဆဲခံပြီးတော့တိတ်ခံလို့မင်းတို့စကံရှိတဲ့နေရာကိုပြောပြရင်လုတ်ပေးမပြောပြရင်ပတ်ပြီကတ်တတ်ငါ့ဘာလို့ဒီလိုလုပ်နေလဲငါ့နာမတဲ့ခရရဲ့မ
你爸对，说了你耶！哦，你老婆，你老婆，不嘛，没有事干，爸妈是的，有缘啊，不着急的，没结婚，哦，你老婆，哎，都搞完了，搞完了，我不管，再联系啊，那不要干啥，第三系了。 没弄完了，爸妈得你，再给我老婆压住你。大罗，这是我爸，爸妈不让他跟着，你弄完了，俺家里也不认了，兄弟。知道吗？知道吗？哼！进来！哎呀，你这开条小妹，上场。 别了，走路啊！下不来耶，你妈那边了，现在。好吧嘞，过一会儿你电话录，你不听我编了，知道吧？不要改变下完了。啊，现在，走路都快来我们家，下不来我们也要改变的。你知道不？俺老李三那么说的，三那说俺都走不了。走路是啊，走路下红开，现在你到底不是那个？哎呀，到底输了，把我表了。别老搞那，到底是干么？ 还有个啥呢？俺也把你留了呢。叫着谁都看要我呢，你俺在对面。俺俩都看不见了。哎呀，没办法，俺表了。哦，别话的。都路里啊，过不来也特别高兴。该好吧？他们俩路啊，他们俩路也是一样，把路崩上没那个。叫着他拿我们谁嘛？我们。没路谁啊？都路里他妈。没路的，都路问谁路？ 没弄事啊，这些变样没嘛，听你了。没弄事啊，那听我，等那吵来了。没弄，俺的本来的有别了，不要。没弄，只要钱，一些些别的多嘛。啊，就没事的，如果漏着，没有啥。哎，俺的过不来事的你啊，不都只要钱问事？过不来，只要钱不都多给。俺老只要钱多来嘛。没弄事啊，那要了。 大妹多给点，这个表露不了。给一个，面多，面多嘛。啊不，面多嘛。表里不多嘞。哎，可面都只要我们多少，就多给。过不来哈，就多一万，就多也钱不钱呗。 哎呦，就这个送礼，过不了我多给。可没聊的多嘞，不聊米嘛。就这下，不给就看要我嘞。哎呦，可没聊多没给他，就是我女的。你怎么都没？过把钱，过又给吧，过把钱，过把钱我给你就买。你要把了都行完了。刘三老定了说，过把钱呗。好的，过又刘三老定了呗，给来嘛。 给你把锅巴钱，这锅巴老酒家吧，这锅巴老酒在那里边要给不给吧？下队，这看龙江牛肉，臭狗屎！啊，阿姐，对，这有点差，俺没买的，等下回。
ဘာဖြစ်လဲကျွန်တော်လည်းအတားကြောင်ထွက်ကြည့်တာချင်ဆရာဘာလို့ပြုံးကြပါဆရာဘာလို့နေလဲတရားကြဲတော့ဘာပါရီယောအာအကြံကိုပြောပါမင်းတို့ကကုန်းယူပါလေ။ဆရာသိရတာကြုတ်ထပ်ခံရတာလောက်တာပါ။လာ။မင်းရရေးထင်တွဲနေကြ။မင်းကငါဘာကိစ္စတောင်းရမှာတဲ့ကွာ။ဟုတ်ကဲ့ဆရာ။ဆရာသိရတယ်ဘောယူနေပြီ။ဆရာဘလတင်းကြရတယ်။ဆရာဘလအဖွဲ့ဝင်ကတစ္ဆာရှိပလိတ်တွေကကြုတ်လို့စီကြောက်မလား။အဲ့ဒီအတွက်ပဲဆရာဘလပြစ်ဆက်ရတယ်။ပလိတ်တွေကသူတို့သိကျင်တာကိုသိဖို့အတွက်စစ်လို့ဆေးလို့ရှိမညာကြောင်ရမ်းရက်ဆက်တယ်ဟိုဆရာကတော့ခံခဲ့မှာအဲ့တော့ကငါ့အတွက်ကိစ္စမရှိပါဘူးဟာလာပါကလာပါကဲကျုပ်အားလုံးကိုမိတ်ဆက်ပေးရအောင်ပဲသူကကျုပ်အသက်ကိုကယ်ခဲ့တယ်ကျုပ်ရဲ့အသက်တကယ်ကျေးဇူးရှင်လူစားလုံးတိမ်လွားတယ်ဗျာကဲဆရာသိခင်ဗျားလူကြည့်ရောက်မလာသေးဘူးကျုပ်အဖမ်းခံအောင်အဲ့ဒီဘာချစ်ဆိုရက်ကောင်တည်ပေးတာပဲဖြစ်ရဘူး။ဘာပြောနေရလဲ။ညီမလေးမသိပါဘူး။အဲ့ဒီဘာချစ်ဆိုရက်ကောင်ကျုပ်လုံးဝမသိကြဘူးဗျာ။ဘာကြားရလဲ။ဘာကြားရလဲ။ကိုကြီးပြောတဲ့စကားကြီးစီယာဖြစ်နေတာကိုကိုကြီးရဲ့။ဘာပြောတဲ့စကားကြီးစီယာဟုတ်။ဟုတ်တယ်ဟဲ့သားကြီးရဲ့။သားကြီးကကိုယ့်ရဲ့ကျေးဇူးချင်ကိုမှတန်လျာရှိနေတာကိုကွာ။ဘလား။လူစွမ်းကောင်းတိမ်လွာမင်းရဲ့ကျေးဇူးရှင်လို့မင်းပြောခဲ့တယ်နော်။ဟုတ်တယ်လေဗျာလူစားကောင်းတိတ်လွာကျုပ်ရဲ့အသက်တကယ်ကျေးဇူးရှင်ဟောဒီမှာကျုပ်ရဲ့အသက်တကယ်ကျေးဇူးရှင်ဟာဘာချစ်ဘာချစ်ကတိတ်လွာဟုတ်ပါတယ်ကိုကျုပ်ကတော်လိုင်းသမားဘဝကိုအပြည့်အဝခံယူမယ်လို့ဆုံးဖြတ်ထားလို့ခမရကိုစခန်းဘာချစ်နေနဲ့ရောက်လာခဲ့တာပါကဲတယောက်နဲ့တယောက်အချောင်းမသိခင်တန်တရားတွေနဲ့အမြင်မှားတာတဘာဝကြပါအဲ့ဒါမဲ့အားလုံးအခုအမြင်ရှင်းသွားပြီဆိုတော့ဒီနေ့ညစီစီလုံးလုံးနဲ့ရှစ်ဆက်တိုက်ပွဲမှာရှိတော့အရှင်းရမို့အားရမီရှင်းရမို့အားရမီရှင်းရမို့အားရမီ